እት ረዩም ወቀሮብ እንደገኩም ቴሌቪዝዮን ኤረትርያ ትታበዕ ለህሌኩም ሓይሳም ወሓይሳት መታብዐትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድም እግልኩም። አክባር ለቀድም እግልኩም መሐመድ ጅማ መሐመድ አማን አና። ከሰልፍ ለዐባይ ርእሱ። እት ምዴርየት ሰልዐ በራምጅ ዐማር እግል አትሐሰሶት ሳይል አመመ ወዐለ አሰርገላ። ምዴርየት አምዕል ዳፍዖት ስዕለት ዐባይ እብ ደረጀት አቃሊም ዲብ አስመረ ትዘከረት። ምን ሰልዐ ዳዕሮ እስክ ዐዲ ጽናፍ ለትነስእ 7 ኪሎ ሜትር ለሪመ ጽርግያ ሰኔት። ቅብለት አትላንቲክ ኔቶ እግል ጆርጅያ ክምሰል ሐዳት ዕዱ እግል ልትቀበል ክምሰል ተአመረ። ቻይና ተሐሩካት ዐስከርየት አሜሪካ ዲብ ማየ ጀዚረት ታይዋን እብ ድግማን ተትዐግብ። ምን ቀዛ እስክ እስራኤል እበ ጀረ ህጁም ሰዋሪክ ምን ልውሕዶ ስስ መደኒይን ተሓከረው። አክባር እብ ተፍሲል። እት ምዴርየት ሰልዐ መሻረከት መዓያ እንዴ ተረደት፣ በራምጃት ዐማር እግል አትሐሰሶት ሳይል አመመ ወዐላ። መሻረከት ሸዐብ አሳስ ዐማር ዲብ ሐንቴለ ትብል ስቅራት ዲብ ዮም 20 ማርስ ዲብ ርከብ ሰርገላ። ተብዐለ ወካይል ናይለ ዲብ ቀበት ዐድ ወካርጅ ለነብሮ ውላድ ለዐድ ናይለ ምዴርየት ውቁላም ሰብ መዝ እዳረት አቅሊም ጋሽ በርካ፣ ቃደት ዴሽ ወአጅህዘት ሕኩመት ሻረከው ቱ። ሙዲር ምዴርየት ሰልዐ አሰይድ ኡኤላ መሐመድ ዐሊ ዲብ አስመዐ ከሊመት መክሰቲ፣ ዓም ሱረት ናይለ ምዴርየት ሐብሬ ተፋሲል ሐቆ ለቀደመ፣ ዶር ወመሻረከት ሸዐብ እንዴ ዜደት፣ እግለ ዲብ ከደማት እጅትማዕየት ለሳድፍ ለሀለ መታክል እግል አርህዮት ለወዐላ ክምሰል ትነዘመ ዲብ ለሐብር፣ ኩለ አጅህዘት ሕኩመት እግለ ሸዐብ እብ ምራድ ኖሱ እንቡት ለሀለ ካድም እግለ ኢትፋነ። እተ ወዐላ እግል ወራታት ወመትመዳድ ከደማታት ተዕሊም፣ ዓፍየት ወሄራር ቴለል ጽርግያታት ወዲብ ከደማት መዋሰላት ለሀለ መታክል ክምሰልሁመ ከደማት ማይ እቱ ለረከዘ ውራቅ ሕፍዝ ቀደመ። ቃይድ ቃይደት ሕዱድ ምውዳቅ ጸሓይ ቅብለት ኮሎኔል ዮናስ ብጹሕ አምላክ ዲበ ሀበዩ ሸሬሕ፣ እተ ምዴርየት እብ ክሱስ ለሀለ መጋድዕ ከደማት እጅትማዕየት ሕፍዝ እንዴ ገአ፣ ዲብ ሕኩመት ቅዱም ክምሰል ሀለ ዲብ ለክድ ሸዐብ እግለ እብ ሕኩመት ለልሰርገል እንዴ ኢልታኬ መባደረቱ ምን ነስእ ሐመደ። ሓክም አቅሊም ጋሽ በርካ አሰይድ ፍስሐ ሀይሌ እብ ተረቱ፣ ለመጋድዕ ደረጀት እብ ደረጀት ሕሉል እግል ልርከብ ፈዓሊ ለወድዎ መጃላት አውለውየት እግል ለሆቡ እዳረት አቅሊም እብ ዝያድ መትሐሳር ክምሰል ከድም እግሉ ዲብ ለአክድ፣ ሸዐብ ለምዴርየት ለነስአ መባደረት እግል ብዕዳት ምዴርያት መሰል ሰኔት ክምሰል ተ ሸርሐ። ድንጎባ ለሰብለ ወዐላ ዲብ መጋድዕ ወአውለውየት ለልትሀየብ በራምጃት ንቃሽ ሐቆ ለወደው ክጡጥ ርከብ ሃይኮታ፣ ርከብ ጠህራ፣ ርከብ ዴበሳታ እግል ልስኔ አስክ እላ ዲብ ዐግሎ ተዕሊም ለኢሀላ ጀኒት ዲብ ከደማት ተዕሊም እግል ልትሓበሮ ወብዕድ ቀራራት ወፊናታት ሐለፈው። ፈዓልየት ናይለ ቀራራት እግል ለአንብት ህዬ ዲብ ወዐላ ሌጠ 600,000 ነቅፋ ክምሰል ትፋገራ ወኪል ኤሬና ሐበረ። ስዕ እዳረት ደዋይሕ ወ33 ዐዶታት ለልትከምከማ ዝያድ 23,000 ሸዐብ ለነብር ዲበ ምዴርየት ሰልዐ፣ ሐቴ ምን 16 ምዴርያት አቅሊም ጋሽ በርከ ዲብ ገብእ፣ መርከዝየት እዳረት ምዴርያት ተላተ ርከብ ምን ባርንቶ እብ እንክር ቅብለት 310 ኪሎ ሜትር ትረይም። 24 ማርስ እድንያይት አምዕል ዳፍዖት ስዕለት ዐባይ በህለት ቲቢ እብ ደረጀት አቃሊም ዲብ አስመረ ትዘከረት። እተ መናሰበት ዳይሬክተር ፈርዕ ውዛረት ዓፍየት ዶክተር ተስፋይ ሰለሙን፣ ሕማም ቲቢ እግል ራቀቦት እብ ብዝሕ ሸዐብ ዲበ ነብር ዲቡ ድዋራት ጅህድ ትሩድ እንዴ ሰርገላ፣ እት 2035 እበ ሕማም ለጀረ ቅያስ ሞት እብ 95 ምእታይት፣ ዛሂረት ናይለ ሕማም እብ 90 ምእታይት እግል አንቀሶት ወዝያድ ህዬ እግል ሄራር እብ መሰባል ልትከደም እግሉ ክምሰል ሀለ ሐበረ። እተ ውዛረት መስኡል ራቀቦት ሕማም ቲቢ ሲስተር ናጽነት ገብረዮሃንስ እብ ተረተ፣ አህምየት ዳፍዖት ናይለ ሕማም ዲብ ሸሬሕ ዲብ ክሉ ድዋራት ወራት ሕሙድ ልሰርገል ክምሰል ሀለ ወደሐት። እት ዐለም ዲብ ክል ሖል ዝያድ 8 ሚልዮን ነፈር እበ ሕማም ክምሰል ልትጸበጦ፣ ምን እሎም ህዬ 95 ምን ምእት ዲብ ተጠውር ለልትረከበ ድወር ክምሰል ልትረከቦ እድንያይት መነዘመት ዓፍየት ተሐብር። 24 ማርስ እድንያይት አምዕል ራቀቦት ሕማም ቲቢ ዲብ ዐድነ እግል 21ይት ኢነተ፣ እብ ደረጀት ዐለም ህዬ እግል 37ይት ዶላ ትትዘከር ህሌት። እት ምዴርየት ሰንዓፈ ዲብ መዳርስ ልትአቴ ለሀላ መክተባት ዲጂታል ዲብ በራምጅ ደሪስ ወአድረሶት ሰዳይት ዐባይ ወዴ ክምሰል ሀለ ተሐበረ። ሙዲር መድረሰት ምግባይት ደረጀት መጠራ መምህር የማነ ተከስቴ እግል ኤሬና ዲብ ሀበያ ሐብሬ፣ መክተባት ዲጂታል እግል ደረሰ ወሙደረሲን መናፍዕ ብዞሕ ክምሰል ቡ ወድሐ። መድረሰቶም ብኒት ለህሌት መክተበት ዲጂታል እምበለ ዲብ ሐረት ለመድረሰት አስክ 150 ምትር ዲበ ልትመደድ ድዋራት እብ ገበይ ዋይፋይ እግል ልትነፍዖ እቡ ለቀድሮ ክምሰል ተሐበረ። መስኡል መክተብ ተዕሊም ዲብ ምዴርየት መምህር በየነ ተስፋዬ እብ ተረቱ፣ ልትአታቴ ለሀለ ቴክኖሎጂ ዲብ መክተባት ለዐለ መጋድዕ አክትበት እንዴ ወጀዳ፣ ዲብ በራምጅ ደሪስ ወአድረሶት ለዐበ መሕገዝ እግል ለአርሄ መስኢት ክምሰል ህሌት ዲብ አፍሀመ። ዲጂታል መክተባት ዲብ ኩሉ መዳርስ እግል ልትአታቴ ገብእ ለሀለ ጅህድ፣ ዲብ በታርፍ ለሀለ መዳርስ እግል ልትአታቴ ልትሰርገል ለሀለ ካድም እግል ልተረድ ፋነ። መክተባት ዲጂታል አስክ እላ ዲብ መዳርስ እብትዳእያት ወምግባይት ደረጀት ጢሻ፣ ምግባይት ደረጀት መጠራ ወካልአይት ደረጀት ሶይራ አቲ ህላ። ምን ሰላ ዳዕሮ እስክ ዐዲ ጸናፍ ለትነሴ 70 ኪሎ ሜትር ለሪማ ጽርግያ እብ መዓወነት እዳረት ምዴርየት ጋላ ናፍዒ ወሸዐብ እብ ጨበል ሕሩይ ሰኔት። ሐድ አልፍ ለገብኦ ስካን ዲብ ዮም 24 ማርስ ዲብ ሰርገለው ኬዎ እብ አላት እንዴ ተለው ለካድም ክምሰል ሰርገለ ወኪል ኤሬና ሐበረ። መማቅርሓይ ናይለ በርናምጅ እግል ኤሬና ዲብ ሀበያ ሐብሬ ለትነሰት መባደረት ወመሻረከት ሸባባት አቅዋለ ሐመዳ እበ ወቀይ ለገበይ እግል መካይን ወጤት ክምሰል ህሌት ሸርሐው። እተ ካድም ፍሩራም ለህለው ሸባባት እብ ተረቶም፣ እበ እግሉ ሰርገለው ወራታት እት ከደማት መዋሰላት ሳድፍ ለዐለ መጋድዕ ክምሰል ረሀ ሐበረው። ምዴርየት ጋለ ነፍሔ ለትትረከብ ዐዲ ጸናፍ ምን አስመራ እብ እንክር ግብለት ሐድ 19 ኪሎ ሜትር ራይመት ህሌት። እት እዳረት ደዋይሕ ለዓይተን ምዴርየት ግንዳዕ በርናምጅ አብድዮት ቅዌት ክምሰሌሁመ ዲብ ዋጅብ ዕምር ድራሰት ለኢአንበተው አጀኒት እብ በርናምጅ ዐርዮም ለተሀየበ ተዕሊም ለትትሐመድ ፍገሪት ክምሰል ትረከበት ምን ሸርሐ። ሙዲር መድረሰት እብትዳኢት ወምግበይት ደረጀት ለዓይቴን ኡስታዝ ሓምድ መሐመድ እድሪስ እግል ኤሬና ዲበ ሀበየ ሐብሬ፣ አስክ እላ ዲበ በርናምጅ ምህሮ እግል ዐባይ ዝያድ 200 አዋልድ አንሳት በርናምጅ ዐርዮም ህዬ ዲበ 60 ምን 9 እስክ 14 ሰነት ለዐማሮም አጀኒት ድራሰቶም ታብዖ ክምሰል ህለው ሐበረ። እስታዝ ሓምድ ዲብ ደንጎባ ዲብ በራምጅ ዐርዮም ሻርኮ ለህለው ምን ድዋራት ዐጎምቦሳ፣ ጉልዒ፣ ማይ ሐባር፣ ለዓይቴን ወአብዕድ ድዋራት ለመጸው ክምሰልቶም አወድሐ። መስኡል እዳረት ደዋይሕ ለዓይቴን አሰይድ አድም ኢብራሂም ስጁል ለሀላ ዐውቴታት አተላላይ እግል ለህሌ እግሉ እብ መሰባል ክድመት ክምሰል አትሐዘ ሐበረ። ኤሬና ለሰአለተን ሙሽተርከት እብ ተረተን፣ ሕዲነ አፍሱል ወመጋድዕ ክትበት ወአላት ተድሪስ ሕሉል እግል ልትባሰር እግሉ ፋነያ። ሐይሳም ወሐይሳት መታብላትነ ለእግሉ ታብዕ ለዐልኩም አክባር ዐድ ቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። ሕልፍ ቅብለት አትላንቲክ ኔቶ እግል ጆርጅያ ክምሰል ሐዳስ ዕዱ እግል ልትከበተ ክምሰልቱ አትአመረ። ኔቶ እሊ ለሸርሐ ሜርሓይ ናይለ ሕልፍ ጄንሰን ስቴለንበርግ ዲብ ዮም 25 ማርስ ምስል ሰብ መዝ ጆርጅያ እት መዲነት ቲብሊሲ ዲበ ወደዩ ህድግ ቱ። ለዐድ ዲብ ሕልፍ ሚ ዶል ክምሰል ትትሓበር አክል ሕድ ምንመ ኢተሐበራ፣ ለስታት ዲብ መደት ሐጫር ፈዓሊ ክምሰል ገብእ ላኪን ለወዚር አከደ። ለሕልፍ ጆርጅያ ዕዱ ናይላ እግል ትግባእ በርናምጅ ክምሰል ቡ ቀደም 10 ሰነት ክምሰል ሐበራመ ተቃሪር ለአክዶ። እብ ቅድየት ዩክረይን ተወስዕ ዐስከርየት ወብዕድ መጃላት ምስል ኔቶ ዲብ ፍንጌር ለህሌት ሩስያ እግል እለ ሐዳስ ዕድውየት እብ ደቅብ ክምሰል ተዓረዳ መሐልሊን ምነ ጽባብሖም ወግም ለሀይብ ዐለው። ጆርጅያ ዲብ በርናምጅ መትሓባር ናይለ ሕልፍ ዲብ ናይ ኖሰ ቀራር ሌጠ ክምሰል ለአተርክዝ ቱ ለሸሬሕ። ቻይና፣ አንገዋጋይ ዐሳክር አሜሪካ ዲብ ማያት ጀዚረት ታይዋን እብ ድግማን ዓረደቱ። ለዐድ እለ ለሸርሐት ቅዋት በሐር አሜሪካ ዲብ ዮም 24 ማርስ ክል ዐባይ መራክብ በሐር እብ አብሑር ሐቆለ ሐልፈያቱ ለሸርሐት። ለምስዳር ዲብ ፍንጌ ክልኢተን ለዐዶታት እግል ለሀለ ፍንጌር እብ ድግማን እግል ልኬልሞ ክምሰል ቀድር ውዛረት ካርጅየት ቻይና ዲብ ዮም 25 ማርስ ዲብ አፍገረቱ ሸርሕ ሐዘረት። ምናተ አሜሪካ ዲብ እድንያይ ማያት ወራታት ታየኖት እግል ቲደ ሐቆለ ሕፍዝ ክምሰልቱ ዲብ ሸሬሕ ለወራት ክምሰል ኢተአትካርሙ እት ምርት ህሌት። አሜሪካ ወቻይና ዲብ መጃላት ዲብሎማስየት ወዐስከርየት ሌጠ እንዴ ኢገብእ ዲብ መጃላት እቅትሳድመ ዲብ ፍንጌር ክምሰል ሀለያ ልትዘከር። እት ዮም 25 ማርስ ምን መንጠቀት ቀዛ አስክ ሕዱድ እስራኤል እባ ጀረ ህጁም ሰዋሪክ ምን ልውሕዶ ሰብዕ መደኒይን ክምሰል ተዐከረው ሰብ መዝ አምን ወዐመልያት አው ዓፍየት እስራኤል ሐበረው። ህጁም ሰዋሪክ ዲብ መዲነት ሚሽመርት ክምሰል ጀራ ለሐበረው ሰብ መዝ እስራኤል፣ እበ ህጁም ሐቴ ቤት ስካን ክምሰል ደመረት ማከደው። ቅዋት አምን እስራኤል ክርን ናይላ ተሕዚር ሐቆ ለአስመዐው ምን መንጠቀት ቀዛ ሰዋሪክ ክምሰል ትለከፋት ሕቡራም ህለው። አስክ ለመስኡልየት ናይላ ጀራ ልትበህል ለሀለ ህጁም መስኡልየት ለነስአት ጀሀት ይህሌት። ምን በዲር እኪት ላተ ሓለት መስኩበት ናይለ መንጠቀት እብ ለአዜ ለጀረ ህጁም ዝያድ እግል ትትመክረህ ወትትኬለም ክምሰል ቀድር ብዝሓም መተቅብለት ፈርሀቶም ሸርሕ ህለው። ሓይሳም ወሓይሳት መተቅብላትና እግል ዮም ምሴት ዱሉይ ለዐለ አክባር እለ ታመ። ሰላም ንትሬ።